Government of India ने UT administration के द्वारा डिफाइन किया और यहीं के रेजिडेंट सर्टिफिकेट जो है, जिसको PRC को बेस बना के और जो PRC जिनके पास नहीं है, उनके जो माता पिता के PRC को बेस बनाते हुए वो आने वाले नस्ल को और लद्दाख वालों को एक रेजिडेंट सर्टिफिकेट जारी करने का जो काम किया, हमारे लिए बहुत बड़ा अचीवमेंट मैं मानता हूँ। གཞུང་གཞུང་རེ་ག་མི་གཅིག་གཉིས་ཤིག་གི་མཁས་པ་རེ་ག་ཏེ་བོའང་མོལ་ཏེ་ཨིན་ཏིག་འདུག་ཀི་ངན་ལ་ང་ཏི་ལ་ག་PRC ཞིག་ཡོད་པིན་སྟེཊ་སབ་ཇེཀྚ་ཅིག་ཏེ་ན་བེས་པེ་ཀ་བཏང་ཉན་ཅེས་མ་ནོག་ག་ཞུས་སེ། ཙམ་ཞིག་ང་ཧ་གོ་ཏེ་བེས་པེ་ཀ་ཐག་ཆོད་དེ་བཏང་ཉན་ཅེས་མ་ནོག། རྒྱུ་མཚན་ཏེ་བོ་ནོག། PRC བོ་ང་ཏང་5-6 ཨོ་གསྟ་ 2019 ལ་ཨར་ཊི་ཀལ་35A ཟེར་ཁན་བོ་ཆགས་ཏེ་མེད་ཁན་ཅོས་པ་སང་ནེ་དེ་རིང་ང་ཏི་ལ་ག་ཡོད་ཁན་ནི་སྟེཊ་སབ་ཇེཀྚ་གི་ལི་གལ་བེག་ཨབ་པོ་མེད་ཁན་སོང་སྟེ་ནོག། དེ་རིང་ང་ཏི་ལ་ག་ཡོད་ཁན་བོ་ར་ཏི་པེ་པར་ཅིག་ཨིན་ནོག། ཀ་བོ་ང་ཏང་མིའུ་ཟི་ཡམ་ན་ཕན་ཅེས་ཤིག་མ་ནེ་once upon a time ཨི་ཟུག་ཞིག་ཡོད་པིན་ཟེར་ཅེས་ཤིག་མ་ནེ་དེ་རིང་ཏེ་བོ་ལི་གལ་བེག་ཨབ་མེད། बीजेपी मतलब कि बहुत ज्यादा परेशान मैं हूँ।